ଏ ପର୍ଯ୍ୟନ୍ତ ଆମର ମୀମାଂସା ହେଇନାହିଁ, କମ୍ପାନୀର ଲୋକ ଆସିନାହାନ୍ତି, ସେ ପର୍ଯ୍ୟନ୍ତ ଏ ଗାଡ଼ିକୁ ଛଡ଼ାଯିବ ନାହିଁ। ବରଞ୍ଚ ସେ ଥାନାରେ ପଚିଯିବ, କିନ୍ତୁ ଆମେ ଛାଡ଼ିବୁ ନାହିଁ। ରେଟ୍ ପସନ୍ଦ ଦେବେ, ସେ ଦେବେ 20, ଆଚ୍ଛା, ସେ ଫାଇନାଲ୍, ମୁଁ ଦେଉଛି 30। ତାକୁ 50 ହେଇଗଲା। ଆର SDPO sir ବୋଧେ କହିଛନ୍ତି ବୋଧେ। ଏଇ ଯୋଉ ଇଏଟା, ବଡି ଗାଡ଼ି ଆମର ଦେଇଛୁ। ହଁ, ସେଇଟା ଆମେ ସେଟା ଦେଇଛୁ। ହେଲା। 15 ପଡୁ, 20 ପଡୁ, ଯାହା ଆମେ ତାକୁ ଦେଇଛୁ। ᱱᱚᱜᱼᱚᱭ, ᱱᱚᱣᱟ ᱫᱚ ᱜᱟᱹᱰᱤ ᱞᱟᱛᱟᱨ ᱨᱮ ᱛᱟᱵᱚᱱ ᱦᱟᱸᱜ ᱢᱮᱱᱟᱜ ᱟᱠᱟᱫᱼᱟ, ᱡᱟᱦᱟᱸ ᱪᱮ ᱦᱮᱵᱤ ᱰᱤᱭᱩᱴᱤ ᱜᱟᱹᱰᱤ ᱛᱟᱦᱮᱸ ᱠᱟᱱᱟ ᱛᱟᱦᱮᱸ᱾ ᱱᱚᱜᱼᱚ ᱥᱟᱱᱟᱢ ᱠᱚ ᱡᱚᱦᱟᱨ ᱜᱮ, ᱟᱨ ᱱᱚᱣᱟ ᱦᱤᱱᱫᱩ ᱨᱟᱭ ᱥᱚᱨᱮᱱ ᱚᱯᱷᱤᱥ ᱨᱮ ᱥᱟᱱᱟᱢ ᱠᱚ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱟᱨ ᱛᱮᱦᱮᱧ ᱫᱚ ᱱᱟᱦᱟᱜ 18 ᱛᱟᱹᱨᱤᱠᱷ ᱠᱟᱱ ᱛᱟᱵᱚᱱᱟ, ᱟᱨ ᱛᱮᱦᱮᱧ ᱵᱚᱱ ᱥᱮᱴᱮᱨ ᱟᱠᱟᱱᱟ ᱱᱟᱦᱟᱜ ᱢᱚᱭᱩᱨᱵᱷᱚᱸᱡᱽ ᱡᱤᱞᱟ ᱵᱚᱦᱚᱲᱫᱟ ᱵᱞᱚᱠ᱾ ᱟᱨ ᱚᱸᱰᱮ ᱟᱹᱰᱤ ᱢᱤᱫ ᱟᱥᱪᱚᱨᱡᱚ ᱜᱷᱚᱴᱚᱱᱟ ᱜᱷᱚᱴᱟᱣ ᱟᱠᱟᱱᱟ, ᱟᱫᱚ ᱚᱱᱟ ᱡᱟᱭᱜᱟ ᱛᱮᱵᱚᱱ ᱥᱮᱴᱮᱨ ᱟᱠᱟᱱᱟ᱾ ᱛᱚᱵᱮ ᱵᱷᱤᱰᱤᱭᱳ ᱠᱚᱱᱴᱤᱱᱤᱭᱩ ᱨᱮ ᱛᱟᱦᱮᱱ ᱢᱟ, ᱫᱮᱠᱷᱟᱣ ᱟᱯᱮ ᱠᱟᱱᱟ, ᱧᱮᱞ ᱦᱚᱪᱚᱭᱮᱫ ᱯᱮᱭᱟᱹᱧ ᱪᱮᱫ ᱞᱮᱠᱟ ᱜᱷᱚᱴᱚᱱᱟ ᱜᱷᱚᱴᱟᱣ ᱟᱠᱟᱱᱟ, ᱪᱮᱫ ᱞᱮᱠᱟᱛᱮ ᱦᱩᱭ ᱟᱠᱟᱱᱟ, ᱚᱱᱟ ᱠᱚ ᱥᱟᱱᱟᱢ ᱞᱮᱠᱟᱱᱟᱜ ᱤᱧ ᱵᱟᱲᱟᱭ ᱦᱚᱪᱚ᱾ ᱟᱨ ᱱᱚᱰᱮ ᱦᱟᱸᱜ ᱡᱚᱛᱚ ᱯᱨᱚᱥᱟᱥᱚᱱᱤᱠ ᱠᱚᱠᱚ ᱦᱮᱡ ᱟᱠᱟᱱᱟ᱾ ᱱᱚᱰᱮ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ ᱱᱟᱦᱟᱜ ᱛᱚᱦᱥᱤᱞᱫᱟᱨ ᱵᱚᱦᱚᱲᱫᱟ, ᱟᱨ ᱚᱱᱟ ᱥᱟᱶᱛᱮ ᱱᱟᱦᱟᱜ ᱱᱚᱜᱼᱚᱭ ᱵᱚᱦᱚᱲᱫᱟ ᱛᱷᱟᱱᱟ ᱵᱟᱞᱟ ᱦᱚᱸ ᱢᱮᱱᱟᱜ ᱟᱠᱟᱫᱮᱭᱟ, ᱛᱤᱨᱤᱝ ᱛᱷᱟᱱᱟ ᱵᱟᱞᱟ ᱦᱚᱸ ᱢᱮᱱᱟᱜ ᱟᱠᱟᱫᱮᱭᱟ, ᱡᱟᱢᱫᱟ ᱵᱟᱞᱟ ᱦᱚᱸᱠᱚ ᱥᱮᱴᱮᱨ ᱟᱠᱟᱱᱟ᱾ ᱟᱨ ᱟᱹᱰᱤ ᱞᱮᱠᱟᱱᱟᱜ ᱥᱚᱦᱟᱭᱚᱛᱟ ᱞᱟᱹᱜᱤᱫ ᱛᱮ ᱱᱚᱰᱮ ᱠᱚ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟ ᱯᱩᱞᱤᱥ ᱯᱷᱳᱨᱥ ᱠᱚ᱾ ᱟᱫᱚ ᱚᱱᱟ ᱨᱮᱱᱟᱜ ᱱᱤᱛᱚᱜ ᱫᱷᱟᱹᱵᱤᱡ ᱛᱮ ᱱᱟᱦᱟᱜ ᱪᱮᱫ ᱦᱚᱸ ᱰᱤᱥᱤᱥᱚᱱ ᱵᱟᱭ ᱦᱩᱭ ᱟᱠᱟᱱᱟ᱾ ᱧᱮᱞᱟᱵᱚᱱ ᱱᱟᱦᱟᱜ ᱢᱟᱲᱟᱝ ᱥᱮᱫ ᱪᱮᱫ ᱞᱮᱠᱟ ᱱᱚᱣᱟ ᱨᱮᱱᱟᱜ ᱰᱤᱥᱤᱥᱚᱱ ᱪᱮᱫ ᱠᱚ ᱤᱫᱤᱭᱮᱫᱼᱟ᱾ ᱟᱨ ᱱᱚᱜᱼᱚ ᱱᱚᱣᱟ ᱦᱟᱭᱣᱟ ᱛᱮ ᱱᱟᱦᱟᱜ ᱛᱟᱵᱚᱱ ᱮᱠᱥᱤᱰᱮᱱᱴ ᱦᱩᱭ ᱟᱠᱟᱱᱟ, ᱴᱟᱴᱟ ᱠᱳᱢᱯᱟᱱᱤ ᱨᱮᱭᱟᱜ ᱠᱟᱱᱟ᱾ ᱱᱚᱣᱟ ᱫᱚ ᱴᱟᱴᱟ ᱠᱳᱢᱯᱟᱱᱤ ᱠᱷᱚᱱᱟᱜ ᱚᱰᱚᱠ ᱠᱟᱛᱮ ᱱᱚᱣᱟ ᱫᱚ ᱚᱠᱟ ᱨᱮ ᱛᱟᱠᱚ ᱪᱟᱞᱟᱜ ᱠᱟᱱᱟ, ᱚᱸᱰᱮ ᱱᱟᱦᱟᱜ ᱠᱚ ᱤᱫᱤᱭᱮᱫ ᱛᱟᱦᱮᱱᱚᱜ᱾ ᱥᱮᱛᱟᱜ ᱵᱮᱲᱟ ᱴᱷᱤᱠ ᱚᱠᱛᱚ 7 ᱵᱟᱡᱮ ᱚᱠᱛᱚ ᱨᱮ ᱜᱷᱚᱴᱚᱱᱟ ᱜᱷᱚᱴᱟᱣ ᱟᱠᱟᱱᱟ᱾ ᱟᱨ ᱩᱱᱤ ᱡᱟᱦᱟᱸᱭ ᱦᱚᱲ ᱛᱟᱦᱮᱱᱚᱜ, ᱩᱱᱤ ᱫᱚ ᱚᱰᱚᱠ ᱞᱮᱱᱟᱭ ᱛᱟᱦᱮᱱᱚᱜ, ᱱᱚᱣᱟ ᱵᱟᱥᱤᱝᱜᱤ ᱨᱤᱱᱤᱡ ᱦᱚᱲ ᱠᱟᱱᱟᱭ᱾ ᱛᱚ ᱵᱟᱥᱤᱝᱜᱤ ᱠᱷᱚᱱᱟᱜ ᱠᱤᱪᱷᱤ ᱥᱟᱺᱜᱤᱧ ᱨᱮ ᱴᱚᱞᱟ ᱢᱤᱫᱴᱤᱡ ᱢᱮᱱᱟᱜ ᱟᱠᱟᱫᱼᱟ, ᱚᱱᱛᱮ ᱨᱮ ᱟᱡ ᱦᱚᱯᱚᱱ ᱮᱨᱟ ᱡᱟᱶᱟᱭ ᱟᱠᱟᱱᱟ, ᱚᱸᱰᱮ ᱪᱟᱞᱟᱜ ᱠᱟᱱ ᱛᱟᱦᱮᱱᱚᱜ ᱥᱮᱛᱟᱜ ᱵᱮᱲᱟ᱾ ᱩᱱ ᱵᱮᱲᱟ ᱨᱮᱜᱮ ᱱᱩᱭ ᱜᱟᱹᱰᱤ ᱱᱟᱦᱟᱜ ᱮ ᱴᱷᱚᱠᱚᱨ ᱟᱠᱟᱫᱮᱭᱟ᱾ ᱟᱨ ᱡᱟᱦᱟᱸ ᱥᱚᱢᱚᱭ ᱪᱮ ᱨᱳᱰ ᱠᱷᱚᱱᱟᱜ ᱨᱟᱭᱤᱴ ᱯᱟᱦᱴᱟ ᱟᱹᱪᱩᱨ ᱠᱟᱛᱮ ᱪᱟᱞᱟᱜ ᱠᱟᱱᱟᱭ ᱛᱟᱦᱮᱱᱟ ᱩᱱᱤ ᱦᱚᱯᱚᱱ ᱮᱨᱟ ᱚᱲᱟᱜ ᱛᱮ, ᱚᱱᱟ ᱟᱹᱪᱩᱨᱚᱜ ᱚᱠᱛᱚ ᱨᱮᱜᱮ ᱱᱩᱭ ᱴᱷᱤᱠ ᱜᱟᱹᱰᱤ ᱥᱮᱴᱮᱨ ᱟᱠᱟᱱᱟᱭ᱾ ᱚᱱᱟ ᱚᱠᱛᱚ ᱨᱮᱜᱮ ᱱᱩᱭ ᱱᱟᱦᱟᱜ ᱱᱚᱰᱮ ᱞᱟᱛᱟᱨ ᱨᱮ ᱛᱟᱭ ᱜᱟᱹᱰᱤ ᱠᱚ ᱞᱟᱴᱷᱟ ᱟᱠᱟᱱᱟ᱾ ᱛᱚ ᱜᱟᱹᱰᱤ ᱡᱟᱦᱟᱸ ᱨᱮ ᱮᱠᱥᱤᱰᱮᱱᱴ ᱟᱠᱟᱱᱟ, ᱚᱸᱰᱮ ᱠᱷᱚᱱᱟᱜ ᱫᱚ 1 ᱠᱤᱞᱳᱢᱤᱴᱟᱨ ᱥᱟᱺᱜᱤᱧ ᱛᱮ ᱱᱚᱣᱟ ᱜᱟᱹᱰᱤ ᱫᱚ ᱥᱮᱴᱮᱨ ᱟᱠᱟᱱᱟ᱾ ᱟᱨ ᱚᱱᱟ ᱞᱟᱛᱟᱨ ᱨᱮ ᱚᱱᱟ ᱵᱟᱭᱤᱠ ᱫᱚ ᱞᱟᱴᱷᱟ ᱟᱠᱟᱱᱟ ᱛᱟᱵᱚᱱ, ᱱᱤᱛᱚᱜ ᱫᱷᱟᱹᱵᱤᱡ ᱦᱚᱸ ᱵᱟᱠᱚ ᱚᱰᱚᱠ ᱟᱠᱟᱫ ᱜᱮᱭᱟ᱾ ᱢᱮᱱᱠᱷᱟᱱ ᱱᱚᱰᱮ ᱠᱤᱪᱷᱤ ᱜᱟᱱ ᱦᱚᱲ ᱠᱚ ᱫᱷᱚᱨᱟ ᱠᱮᱜᱼᱟ ᱡᱮ ᱪᱮᱫ ᱞᱮᱠᱟᱨᱮ ᱱᱚᱣᱟ ᱜᱟᱹᱰᱤ ᱞᱟᱜᱟᱣ ᱞᱟᱴᱷᱟ ᱟᱠᱟᱱᱟ ᱢᱮᱱᱛᱮ᱾ ᱚᱱᱟ ᱠᱷᱟᱹᱛᱤᱨ ᱱᱚᱰᱮ ᱱᱟᱦᱟᱜ ᱜᱟᱹᱰᱤ ᱠᱚ ᱮᱥᱮᱫ ᱟᱠᱟᱫᱼᱟ᱾ ᱱᱚᱣᱟ ᱫᱚ ᱜᱟᱹᱢᱵᱷᱟᱹᱨᱤᱭᱟᱹ ᱨᱮᱠᱚ ᱮᱥᱮᱫ ᱟᱠᱟᱫᱼᱟ ᱱᱟᱦᱟᱜ ᱛᱟᱵᱚᱱ᱾ ᱟᱫᱚ ᱚᱱᱟᱧ ᱫᱮᱠᱷᱟᱣ ᱟᱯᱮ ᱠᱟᱱᱟ ᱪᱮᱫ ᱞᱮᱠᱟ ᱜᱟᱹᱰᱤ ᱢᱮᱱᱟᱜ ᱟᱠᱟᱫᱼᱟ᱾ ᱪᱚᱞᱚ ᱮᱱᱠᱷᱟᱱ᱾ ᱟᱨ ᱱᱚᱣᱟ ᱫᱚ ᱡᱟᱥᱴ ᱱᱟᱣᱟ ᱜᱟᱹᱰᱤ ᱠᱟᱱᱟ ᱛᱟᱵᱚᱱ, ᱱᱚᱣᱟ ᱨᱮᱱᱟᱜ ᱱᱟᱢᱵᱟᱨᱤᱝ ᱦᱚᱸ ᱵᱟᱹᱱᱩᱜ ᱟᱠᱟᱫᱼᱟ᱾ ᱤᱧ ᱫᱮᱠᱷᱟᱣ ᱟᱯᱮ ᱠᱟᱱᱟ ᱱᱟᱦᱟᱜ ᱱᱚᱛᱮ ᱪᱮᱫ ᱞᱮᱠᱟ ᱥᱤᱪᱩᱭᱮᱥᱚᱱ ᱠᱟᱱᱟ ᱢᱟᱲᱟᱝ ᱥᱮᱫ ᱱᱟᱦᱟᱜ᱾ ᱟᱨ ᱱᱚᱰᱮ ᱱᱟᱦᱟᱜ ᱛᱷᱟᱱᱟ ᱵᱟᱞᱟ ᱦᱚᱸᱠᱚ ᱥᱮᱴᱮᱨ ᱟᱠᱟᱱᱟ, ᱦᱟᱱᱛᱮ ᱨᱟᱭᱨᱚᱝᱯᱩᱨ ᱠᱚᱨᱮ ᱠᱷᱚᱱᱟᱜ ᱦᱚᱸ ᱥᱮᱴᱮᱨ ᱟᱠᱟᱱᱟ ᱛᱟᱵᱚᱱ, ᱜᱚᱴᱟ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱜᱮ ᱥᱮᱴᱮᱨ ᱢᱮᱱᱟᱜ ᱟᱠᱟᱫ ᱠᱚᱣᱟ᱾ ᱱᱚᱛᱮᱧ ᱫᱮᱠᱷᱟᱣ ᱟᱯᱮ ᱠᱟᱱᱟ᱾ ᱱᱚᱜᱼᱚ ᱱᱚᱝᱠᱟ ᱜᱟᱹᱰᱤ ᱛᱟᱦᱮᱸ ᱠᱟᱱᱟ ᱛᱟᱵᱚᱱ, ᱱᱟᱣᱟ ᱜᱟᱹᱰᱤ ᱠᱟᱱᱟ, ᱢᱮᱱᱠᱷᱟᱱ ᱱᱚᱰᱮ ᱡᱟᱦᱟᱸ ᱞᱮᱠᱟ ᱥᱤᱪᱩᱭᱮᱥᱚᱱ ᱨᱮ ᱢᱮᱱᱟᱜ ᱟᱠᱟᱫ ᱜᱟᱹᱰᱤ ᱱᱟᱦᱟᱜ, ᱯᱩᱨᱟᱹ ᱞᱟᱛᱟᱨ ᱨᱮ ᱵᱟᱭᱤᱠ ᱞᱟᱴᱷᱟ ᱟᱠᱟᱱᱟ᱾ ᱫᱮᱠᱷᱟᱣ ᱟᱯᱮ ᱠᱟᱱᱟ ᱱᱚᱛᱮ ᱠᱷᱚᱱᱟᱜ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ᱾ ᱱᱚᱜᱼᱚᱭ ᱱᱚᱣᱟ ᱫᱚ ᱜᱟᱹᱰᱤ ᱞᱟᱛᱟᱨ ᱨᱮ ᱛᱟᱵᱚᱱ ᱦᱟᱸᱜ ᱢᱮᱱᱟᱜ ᱟᱠᱟᱫᱼᱟ, ᱡᱟᱦᱟᱸ ᱪᱮ ᱦᱮᱵᱤ ᱰᱤᱭᱩᱴᱤ ᱜᱟᱹᱰᱤ ᱛᱟᱦᱮᱸ ᱠᱟᱱᱟ ᱛᱟᱦᱮᱸᱫ᱾ ᱱᱚᱜᱼᱚ ᱱᱚᱣᱟ ᱱᱚᱢᱵᱚᱨ ᱠᱚ ᱱᱟᱦᱟᱜ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ, ᱱᱚᱜᱼᱚ ᱱᱚᱝᱠᱟ ᱱᱤᱱᱟᱹᱜ ᱱᱚᱢᱵᱚᱨ ᱜᱟᱹᱰᱤ ᱛᱟᱦᱮᱸ ᱠᱟᱱᱟ᱾ ᱢᱮᱱᱫᱚ ᱞᱟᱛᱟᱨ ᱨᱮ ᱯᱩᱨᱟᱹ ᱞᱟᱴᱷᱟ ᱠᱟᱛᱮ ᱢᱮᱱᱟᱜ ᱟᱠᱟᱫ, ᱡᱟᱦᱟᱸ ᱠᱚᱲᱚ ᱨᱮ ᱚᱪᱚᱜ ᱦᱚᱸ, ᱢᱟᱱᱮ ᱦᱚᱨ ᱨᱮᱦᱚᱸ ᱵᱟᱭ ᱚᱪᱚᱜ ᱞᱮᱱᱟ᱾ ᱟᱨ ᱱᱚᱣᱟ ᱜᱟᱹᱰᱤ ᱨᱮᱱᱟᱜ ᱚᱵᱚᱥᱛᱷᱟ ᱪᱮᱫ ᱪᱤᱠᱟ ᱠᱚᱜᱼᱟ ᱱᱟᱦᱟᱜ ᱵᱟᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ᱾ ᱱᱚᱜᱼᱚ ᱱᱚᱝᱠᱟ ᱥᱤᱪᱩᱭᱮᱥᱚᱱ ᱨᱮ ᱛᱟᱵᱚᱱ ᱢᱮᱱᱟᱜ ᱟᱠᱟᱫ ᱱᱟᱦᱟᱜ᱾ ठीक है। ᱱᱤᱛᱚᱜ ᱟᱵᱚ ᱠᱚ ᱛᱟᱵᱚᱱ ᱱᱚᱣᱟ ᱡᱟᱦᱟᱸ ᱜᱷᱚᱴᱚᱱᱟ ᱜᱷᱚᱴᱟᱣ ᱠᱟᱱᱟ ᱛᱟᱵᱚᱱ, ᱚᱱᱟ ᱡᱟᱭᱜᱟ ᱛᱮᱠᱤᱱ ᱥᱮᱴᱮᱨ ᱠᱟᱱᱟ ᱮᱢᱮᱞᱮ ᱥᱟᱦᱮᱵᱽ, ᱟᱵᱚ ᱨᱟᱭᱨᱚᱝᱯᱩᱨ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞᱤ, ᱚᱱᱟ ᱥᱟᱶᱛᱮ ᱮᱢᱯᱤ ᱠᱤᱱ ᱥᱮᱴᱮᱨ ᱟᱠᱟᱱᱟ᱾ ᱟᱨ ᱱᱩᱠᱤᱱ ᱦᱟᱸᱜ ᱱᱚᱰᱮ ᱥᱚᱦᱚᱡᱳᱜᱽ ᱞᱟᱹᱜᱤᱫ ᱛᱮ ᱱᱚᱣᱟ ᱚᱥᱩᱵᱤᱫᱷᱟ ᱵᱮᱲᱟ ᱨᱮ ᱠᱤᱱ ᱥᱮᱴᱮᱨ ᱟᱠᱟᱱᱟ᱾ ᱜᱟᱹᱰᱤ ᱢᱮᱱᱟᱜᱼᱟ, ᱛᱚᱦᱥᱤᱞᱫᱟᱨ ᱫᱚ ᱞᱟᱹᱭ ᱦᱚᱵᱚᱱ ᱩᱫᱩᱜᱟ᱾ ସେମାନେ କେତେ ଦେବେ କହୁଛନ୍ତି? 20 ଦେବେ। 20। ଏକ୍ସନ୍ ଆମର ଇଏ। ମାରି କରି ପଳେଇଲା। ଆଉ ଗୋଟେ ଚଲାନ ଭାଇ, ଗୋଟେ ଜିନିଷ କର, ଏଇଟା ଗୋଟେ ଯୋଉ ଗାଡ଼ି ଯାଉଛି ନା, ସ୍ପିଡ଼ ଲିମିଟ୍ ଲାଗୁ, 2 କିଲୋମିଟର ଛାଡ଼ି ଛାଡ଼ି। ଏଇଟା ମୋ ରିକ୍ୱେଷ୍ଟ କରୁଛି। ଗାଡ଼ି ଯାଉଛି ନା, ବହୁତ ସ୍ପିଡ଼ ଯାଉଛି। ଆପଣ ଗୋଟେ ସେଇଟା କରନ୍ତୁ। ହେଲା, ମୁଁ ଇଏ କରୁଛି, ମୁଁ ସମାନ ଦେଇଦେବି। ହେଲା, ଚାଲ ଆଗରେ ଶୋଇଦିଅ, ତାପରେ ବାକି କାମ ସବୁ। ଧୀରେ ଧୀରେ ସେ ସାଇଡ୍। ହେଲା। ଏଇ ଫଟୋ। ଫଟୋ, ହେଲା। ମୁଣ୍ଡଟା ବି ଦେଖନ୍ତୁ, ଦେଖନ୍ତୁ, ସାର୍, ଦେଖ, ଦେଖ, ଦେଖ। ଉଠା, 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 ଉଠା। ଦେଖ, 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 ଦେଖ। ଉଠା, ଉଠା। କିଛି ତମେ ଚିନ୍ତା କର। ଚିନ୍ତା କରେ, ସେଟା ଆମେ ଅଛୁ, ସେଟା ରହିବୁ। ହଁ, ସେଟା ଆଇନ ଯାହା ହଉଛି, ସେଟା କରାଯିବ। ସେଟା ଟିକେ ଆଉ ନୂଆ ସରକାର ଯିଏ କରିଛି, ଆକୁ 7 ବର୍ଷ ସଜା ହେଇଯିବ ଏ କେସ୍ରେ ଯଦି ଆପଣ ସାକ୍ଷୀ ଦେବେ। ଛାଡ଼, ତୁମେ ୱରିଡ୍ ହୁଅ ନା, ସେ କମ୍ପାନୀ ବାଲା ଆସୁ, ତାପରେ। ଆଉ ଗୋଟେ ଭାଇ, ରୋଡ ସ୍ପିଡ ଗଭର୍ଣ୍ଣର ଲାଗୁ। ସେଟା ଗଭର୍ଣ୍ଣର ଲଗେଇଦେବ। 2 କିଲୋମିଟର। RTO sir ଆଜି ବି କଥା ହଉଛୁ ଆମେ। ନିହାତି ଲାଗୁ। ଆମେ ଲେଖିକି ଦେଇଦେବା, ଲେଖିକି ଦେଇଦେଲେ ସେଟା ଅଟୋମେଟିକ ଫାଇନ୍ କଟିବ, ତାପରେ ଆପେ ଲୋକାଲ ଗାଡ଼ି ସ୍ପିଡ ଚଲାନା, ଏଇ ଯୋଉ ଟାଟା ଗାଡ଼ି ବହୁତ ସ୍ପିଡ। ଆଉ ସକାଳେ ଆଗରେ କଥାବାର୍ତ୍ତା ହେଇକି ରେଡ୍ କ୍ରସ୍ ଦେବେ, ସେ ଦେବେ 20, ଆଚ୍ଛା, ସେ ଫାଇନାଲ, ମୁଁ ଦେଉଛି 30, ତାକୁ 50 ହେଇଗଲା। ଆର ଏସଡିପିଓ ସାର୍ ବୋଧେ କହିଛନ୍ତି ବୋଧେ। ଏଇ ଯୋଉ ଇଏଟା, ବଡି ଗାଡ଼ି ଆମର ଦେଇଛୁ। ହଁ, ସେଇଟା ଆମେ ସେଟା ଦେଇଛୁ। ହେଲା। 15 ପଡୁ, 20 ପଡୁ, ଯାହା ଆମେ ତାକୁ ଦେଇଛୁ। ହେଲା। ଚାଲ, ଚାଲି ତ ତାପରେ। ହେଲା। Okay. Sir, thank you sir. ଆପଣ ଆସିକି ଯାହା ହଉ ବସିଲେ, ଲୋକଙ୍କୁ ଟିକେ। ହେଲା ପରେ, ହେଲା ପରେ। କେତେ ଦେଲେ ଜଲନ ଭାଇ? 30,000 ଦେଲେ। ହଁ, ହଁ, ଠିକ ଅଛି। ଠିକ ଅଛି, ଠିକ ଅଛି, କିଛି କଥା। Red cross. Red cross. ସେଟା ତ 20,000 ଦେଲେ। ତ ଜଲନ ଭାଇ, ଟିକେ ବେଇନସାଫ ହଉଛି। କି ପାଇଁ? ଆମକୁ କହିବା କଥା, ସମସ୍ତଙ୍କର ନି ମା ଭଉଣୀ ଅଛନ୍ତି, ଭାଇ ଅଛନ୍ତି, ବାପା ମାନେ ଅଛନ୍ତି। ସେଇ ହିସାବରେ ରେଡ୍ କ୍ରସରୁ ଆମକୁ 50, ନାଇଁ, ସେଇଟା ମୁଁ ଆପଣଙ୍କୁ କହିବା ପାଇଁ ଅଛି। ତାପରେ ସେ କଥା ହେବେ, କଲେକ୍ଟର ସହିତ କଥା ହେଇକି ସେ ବଢ଼େଇବେ। ସେଇଟା ସେଇଟା ଗୁପ୍ତ ଭାବରେ କଥା ଅଛି। ଆକ୍ସିଡେଣ୍ଟ ହେଇଛି। ଭୁଲରେ ଗଲେ। ମୁଁ ଯାତ୍ରୀକୁ ଫୋନ କରିଦେଇଛି। ତଳକୁ ସେମାନେ ଟ୍ରାନ୍ସପୋର୍ଟ ଗାଡ଼ି ଯାହା ଆସୁଛି, ଏମାନେ ତ ଲୁଚି ପାରିବେ। ମୁଁ ତ ରାତି 12ଟା ଡେଲି ଯିବା ଆସିବା କରୁଛି, ଡେଲି ଯିବା ଆସିବା କରୁଛି। ଯେଠି ମୁଁ ଯାଇ ପାଇବି, ଯାଇ ଗାଡ଼ି ଅଟକେଇ ଦେବ। ନାଇଁ, ବେନିଫିଟ୍ ଯାହା ପାଇବ, ସେଟା ବେନିଫିଟ୍। ନାଇଁ, ଜଲନ ଭାଇ, ମୁଁ କିଛି ଖରାପ କରି ନାଇଁ, ନାଇଁ, ଠିକ ଅଛି। ଏ ସମୟଟା ଟିକେ ଏ ପରିସ୍ଥିତି ନାହିଁ, ପରେ ଆମେ କଥା ହେବା। ଚାଲ, ଚାଲ, ହଉ, ସାର୍। ମୁଁ ଇଏ କରିବି, ମୁଁ ସମାନ ଦେଇଦେବି। ହେଲା, ଚାଲ, ଆଗରେ ଶୋଇଦିଅ, ତାପରେ ବାକି କାମ ସବୁ ଧୀରେ ଧୀରେ ସେ ସାଇଡ୍। ହେଲା। ଏଇ ଫଟୋ। ଫଟୋ, ହେଲା। ମୁଣ୍ଡଟା ଦେଖ, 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 ଦେଖ। ଉଠା, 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 ଉଠା। ଦେଖ, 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 ଦେଖ। ଉଠା, ଉଠା। ଭାଇ। କିଛି ତମେ ଚିନ୍ତା କର ଚିନ୍ତା କରେ, ସେଟା ଆମେ ଅଛୁ, ସେଟା ହଁ, ସେଟା ଆଇନ ଯାହା ହଉଛି ସେଟା କରାଯିବ, ସେଟା ଟିକେ ଆଉ ନୂଆ ସରକାର ଯିଏ କରିଛି, ଆକୁ 7 ବର୍ଷ ସଜା ହେଇଯିବ ଏ କେସ୍ରେ ଯଦି ଆପଣ ସାକ୍ଷୀ ଦେବେ। ତୁମେ ୱରିଡ୍ ହୁଅନି, ସେ କମ୍ପାନୀ ବାଲା ଆସୁ, ତାପରେ। ଆଉ ଗୋଟେ ଭାଇ ରୋଡ ସ୍ପିଡ୍ ସେଟା ଲଗେଇଦବ। ଆରଟିଓ ସାର୍ ଆଜି ନି କଥା ହଉଛୁ ଆମେ। ନିହାତି ଲାଗୁ। ଆମେ ଲେଖିକି ଦେଇଦବା, ଲେଖିକି ଦେଇଦେଲେ ସେଟା ଅଟୋମେଟିକ୍ ଫାଇନ୍ କଟିବ, ତାପରେ ଆପେ ସ୍ଲୋ। ଲୋକାଲ ଗାଡ଼ି ସ୍ପିଡ୍ ଚଲାଅ ନା, ଏଇ ଯୋଉ ଗାଡ଼ି ବହୁତ ସ୍ପିଡ୍। ଆଉ ସକାଳେ ଆଗରେ କଥାବାର୍ତ୍ତା ହେଇଗଲା। ହଁ, ଆମେ ଅଛୁ ସାର୍। କଲିଜା ଭାରି। ହଁ, ନାଇଁ, ନାଇଁ, ଠିକ ଅଛି, ଆସିଲେ। ଜିଲ୍ଲା ପରିଷଦ ଠିକ ଅଛି। ଲୋକ କିଛି ପେମେଣ୍ଟ ନେଇନାହାନ୍ତି। ଡ୍ରାଇଭରର ବେପାରୁଆ ଚାଳନା ଯୋଗୁଁ, ଦ୍ରୁତ ଗତିରେ ଗାଡ଼ି ଚଳାଇବା ଯୋଗୁଁ ଆମ ନିଜ ସାହିରେ, କଲୋନୀ ସାହିରେ ବାସ କରୁଥିବା ଭାଇ ସାହୁ ବାବୁ, ସେ ତାଙ୍କର ଘଟଣାସ୍ଥଳରେ ମୃତ୍ୟୁ ହେଇଯାଇଛି। ବହୁତ ଦୁଃଖ। ଆଗାମୀ ଦିନରେ ଲୋକମାନେ ବହୁତ ଉତ୍ତେଜିତ ହୋଇଯିବେ। ଏବଂ ଯେଉଁ ଦ୍ରୁତ ଗତିରେ ଗାଡ଼ି ଚାଳନା କରୁଛନ୍ତି, ନିଶ୍ଚିତ ଭାବରେ ସେମାନଙ୍କୁ ଆଗାମୀ ଦିନରେ ଦମନ କରାଯିବ ବୋଲି ପୋଲିସ ପ୍ରଶାସନ ଅଧିକାରୀ ଯେଉଁମାନେ ଅଛନ୍ତି, ଆଡିସନାଲ ଏସ୍ପିଠୁ ଆରମ୍ଭ କରିକି ଆଇଆଇସି ପର୍ଯ୍ୟନ୍ତ ଏବଂ ସମସ୍ତ ତହସିଲଦାର, ବିଡିଓଠୁ ଆରମ୍ଭ କରିକି ଜନପ୍ରତିନିଧି ଯେତିକି ଅଛନ୍ତି, ସମସ୍ତେ ମିଶିକି ନିଶ୍ଚିତ ଭାବରେ ସେମାନଙ୍କ ଉପରେ ଦମନ କରାଯିବ। ଏବଂ ବର୍ତ୍ତମାନ ଆପାତତଃ ଦୁଃଖଦ ଘଟଣାରେ ଆମେ ଚାହୁଁଛୁ ସମସ୍ତେ ମିଶିକରି ଆଗରେ ତାଙ୍କର ମାନେ ଶବ ଦାହ କାର୍ଯ୍ୟ ସରିଯାଉ ଏବଂ ତାଙ୍କ ସହିତ ସରକାର ସହିତ ପ୍ରଶାସନିକ ଅଧିକାରୀ ଏବଂ ଜନପ୍ରତିନିଧି ଆମେ ତାଙ୍କର ପରିବାର ସହିତ ଅଛୁ, ତାଙ୍କ ଦୁଃଖରେ ଆମେ ସାମିଲ ହେଇଛୁ। ଆମେ ଆଶା କରିବୁ ନିଶ୍ଚିତ ଭାବରେ ତାଙ୍କର ପରିବାର ଶକ୍ତି ଆସୁ ଏବଂ ଆମେ ତାଙ୍କ ସାଙ୍ଗରେ ସଦାସର୍ବଦା ଯୋଗାଯୋଗରେ ରହିଛୁ, ଭବିଷ୍ୟତରେ ମଧ୍ୟ ଆମେ ରହିବୁ। ତ ତାଙ୍କ ଦାବି ସବୁ କିଛି ରହିଥିଲା, କ'ଣ ସବୁ? ନିଶ୍ଚିତ ଭାବରେ ଦାବି ରହିବ ଏବଂ ଦାବିକୁ ନେଇକରି ଆମେ ଅଧିକାରୀମାନଙ୍କ ସହିତ ମୁଁ କଥାବାର୍ତ୍ତା ହେଇଛି। ଦାବି ନିଶ୍ଚିତ ଭାବରେ ତାଙ୍କର ଦାବି ପୂରଣ ହେବ ଏବଂ ମୁଁ ଆଶା କରିବି ସରକାରୀ ସ୍ତରରେ ପାରୁ ପର୍ଯ୍ୟନ୍ତ ଅତି ଶୀଘ୍ର ତାଙ୍କର ଦାବି ଉପରେ ଯାହା ଯାହା ଅଛି ଆମେ କାରୁକାର୍ଯ୍ୟ କରିବୁ। ଆରେ ଥିଲା, ଏବେ ଆମେ ତାର ସିମ୍ବଲ ବି ଆମେ ଦେଖିପାରୁଛୁ, ଯେମିତି ଘୋଷାରିଛି, ଏତେ ସାଇଡରେ ଥିଲା। ରଙ୍ଗ ରାସ୍ତାରେ ଥିଲେ ଆମେ କିଛି କହିବୁ, ପୁରା ରାଇଟରେ ସିଏ ଥିଲା, ଏକଦମ ମାନେ ଏକଦମ ସାଇଡରେ ଥିଲା। ମାନେ ଆମକୁ ତ ଲାଗିଲା ଏଇଟା ଇଣ୍ଟେନସନରେ ତାକୁ ମାରିଦେଲା, ଏ ଟାଇପର। ତେଣୁ ଏବେ ଦେଖନ୍ତୁ, ଆମର ଗଭର୍ଣ୍ଣମେଣ୍ଟ ହିସାବରେ ଯାହା ଅଛି ଅନୁକମ୍ପା ରାଶି, ସେଟା ତ ମିଳିବ। କିନ୍ତୁ ଆଜି ଏଏସପି ଏଠି ଅଛନ୍ତି, ତିରିଙ୍ଗ ଆଇଆଇସି, ମୁଁ ଏଇଟା ଦୃଢ଼ ଭାବରେ ସେମାନଙ୍କୁ କହିଛି, ଯେ ପର୍ଯ୍ୟନ୍ତ ଆମର ମୀମାଂସା ହେଇନାହିଁ, କମ୍ପାନୀର ଲୋକ ଆସିନାହାନ୍ତି, ସେ ପର୍ଯ୍ୟନ୍ତ ଏ ଗାଡ଼ିକୁ ଛଡ଼ାଯିବ ନାହିଁ। ବରଞ୍ଚ ସେ ଥାନାରେ ପଚିଯିବ, କିନ୍ତୁ ଆମେ ଛାଡ଼ିବୁ ନାହିଁ। ଲୋକ ଆସିଲା ପରେ ତାଙ୍କର କମ୍ପେନସେସନ୍ କ'ଣ ହେବ, କମ୍ପାନୀ କ'ଣ ତାଙ୍କ ପାଇଁ ଅନୁକମ୍ପା ରାଶି ଦେବ। ଦେଖନ୍ତୁ, ରାସ୍ତା ରୋକ ନିଶ୍ଚିତ ଗୋଟେ ଜୀବନ ଗଲା ପରେ ଆଘାତ ସମସ୍ତଙ୍କୁ ଆସେ। ଚାହେ ଆପଣ ହୁଅନ୍ତୁ କି ଆଉ କେହି ହୁଅନ୍ତୁ, ଯଦି ଜଣଙ୍କର ଜୀବନ ଚାଲିଗଲା ରାସ୍ତାରୋକ, ସ୍ୱାଭାବିକ କଥା। ଯଦି ବି ନିୟମ ବହିର୍ଭୂତ, କିନ୍ତୁ ମାନେ ଆତ୍ମା କହୁଛି ନାଇଁ, ତାଙ୍କର ପାଇଁ କିଛି ଆମେ କରୁ। ଏଇଟା ହେଲା କଥା। ଯଦି ଆମେ ଛାଡ଼ିଦେବ, ତାହେଲେ ସେ ସେମିତି ପଡ଼ି ରହିଲା, ନା ତାର କମ୍ପେନସେସନ ମିଳିଲା, ନା କିଛି ଅନୁକମ୍ପା ମିଳିଲା, ଜୀବନ ତ ଚାଲିଗଲା, କିଛି ନାହିଁ। ତେଣୁ ତା ସାଙ୍ଗରେ ଏମାନେ ସମସ୍ତେ ଅଛନ୍ତି, ଏଇଟା ପ୍ରମାଣିତ ହେଉଛି। କିନ୍ତୁ ଆମେ ବି ଜାଣୁଛୁ ରାସ୍ତାରୋକ କେଉଁ ଜାଗାରେ କରାଯାଏ, କେଉଁ ଜାଗାରେ କରାଯାଏ ନାହିଁ, ସେଟା ଆମେ ଜାଣିଛୁ। କିନ୍ତୁ ଏଟା ବାଧ୍ୟ କରିବା ପାଇଁ ବାଧ୍ୟ। ତାହେଲେ ଯାଇ ସେମାନେ ଆସିବେ, କମ୍ପାନୀ କି ଯିଏ ଆକ୍ସିଡେଣ୍ଟ କରି ସେ ମାଲିକ ଆସିବ, ନହେଲେ ଆପଣ ପାଇବେନି, ସେମାନେ ପଳେଇଯିବେ। ଇଏ ତ ମରିଗଲା, ତାର ଜୀବନ ଚାଲିଗଲା, ତାର ଫ୍ୟାମିଲିର ଅବସ୍ଥା କ'ଣ ହେବ? ସେ ତ ସ୍ୱଚ୍ଛଳ ବ୍ୟକ୍ତି ନିଜେ, କ'ଣ ହେବ? ତାର ଦାୟିତ୍ୱ କିଏ ନେବ? ସେଇଥିପାଇଁ ପୋଲିସ ପ୍ରଶାସନ, ଆମେ ବି ଅଛୁ, ଏମଏଲଏ ବି ଅଛୁ, ମୁଁ ବି ଅଛି। ତାକୁ କେମିତି ତାଙ୍କର ଫ୍ୟାମିଲି ମାନେ କମ୍ପେନସେସନ୍ ଭଲ ପାଆନ୍ତୁ, ସେଇଥିପାଇଁ ଆମେ ଚେଷ୍ଟା କରୁଛୁ। ଆଉ ସେଟା ହେଇଯିବ, କାହିଁକି ଆମେ ସମସ୍ତେ ପ୍ରଶାସନ ସହିତ କଥା ହେଲୁ, ସମସ୍ତେ ମିଳିମିଶିକିରି ସେମାନଙ୍କୁ କେମିତି ସହାୟତା ଭଲ ମିଳିବ ସେ ଦିଗରେ ଆମେ ଚେଷ୍ଟା କରିବା। ଆଉ ଏ ଯେଉଁ ଆମର ଯେଉଁ 9ଟା ପର୍ଯ୍ୟନ୍ତ ଯେଉଁ ରୋକା ହେଉଛି, ପହଞ୍ଚେଇଲେ, ମାଲ ପହଞ୍ଚିଲା ପରେ ଟାଟାରେ କି କୋଉ ହଳଦିଆରେ କୋଉଠି ଦେଉଛନ୍ତି, କିନ୍ତୁ ଫେରିଲା ପରେ, ଫେରିଲା ସମୟରେ କିଏ ପ୍ରଥମ କମ୍ପାନୀ ପାଖକୁ ପହଞ୍ଚିବ, ଏ କମ୍ପିଟିସନ୍ ଚାଲିଛି। ସେଇଥିପାଇଁ ଏସବୁ ଆକ୍ସିଡେଣ୍ଟ। ତେଣୁ ଆମେ ଏଆରଟିକୁ କହୁଛୁ, ଆରଟିକୁ କହୁଛୁ, ସେ ଯେଉଁ ସ୍ପିଡ୍ କଣ୍ଟ୍ରୋଲ ବିଭିନ୍ନ ଜାଗାରେ କ୍ୟାମେରାଟା ସେମାନେ ଲଗାନ୍ତୁ, ତାହେଲେ ଠିକ୍ ସେମାନେ ସବାଲ ହେବେ। କି ସ୍ପିଡ୍ ବ୍ରେକର କି ଜେବ୍ରା କ୍ରସିଂ କିଛି ନାହିଁ? ନାଇଁ, ନାଇଁ, ସେଇଟା ଆମେ ଏଥର ନିଶ୍ଚିତ ରୂପରେ ସେଟ୍ କରାଇବା। ସ୍ପିଡ୍ କଣ୍ଟ୍ରୋଲ ନହେଲେ ଆହୁରି ଅନେକ ଆକ୍ସିଡେଣ୍ଟ ହେବାର ସମ୍ଭାବନା ଅଛି। ତେଣୁ ସେଟାକୁ ଆମେ ରିକ୍ୱେଷ୍ଟ କରିବା ଯେ ବିଭିନ୍ନ ଜାଗାରେ ସ୍ପିଡ୍ କଣ୍ଟ୍ରୋଲ କରାଯାଏ। ଯେମିତି କଟକ ଭୁବନେଶ୍ୱର ଆମେ ଯାଉଛୁ, ସ୍ପିଡ୍ କଣ୍ଟ୍ରୋଲ ଚାରିଆଡ଼େ ଲଗାହେଇଛି, ସେଠି ବି ଆମେ ଚେଷ୍ଟା କରିବା ସାର୍ ଲଗାଇବା ପାଇଁ ସାର୍ ଅନୁରୋଧ କରିବା। ᱟᱨ ᱱᱤᱛᱚᱜ ᱱᱚᱜᱼᱚ ᱱᱚᱝᱠᱟ ᱱᱟᱦᱟᱜ ᱡᱟᱦᱟᱸ ᱯᱮ ᱧᱮᱞ ᱵᱟᱲᱟ ᱠᱮᱫ ᱛᱟᱵᱚᱱ, ᱱᱚᱣᱟ ᱡᱟᱦᱟᱸ ᱮᱠᱥᱤᱰᱮᱱᱴ ᱦᱩᱭ ᱟᱠᱟᱱᱟ, ᱚᱱᱟ ᱫᱚ ᱟᱹᱰᱤ ᱰᱮᱧᱡᱟᱨ ᱦᱩᱭ ᱟᱠᱟᱱᱟ᱾ ᱡᱟᱦᱟᱸ ᱯᱷᱞᱳ ᱨᱮ ᱟᱡᱟᱜ ᱦᱚᱲᱢᱚ ᱨᱮ ᱪᱮᱫ ᱦᱚᱸ ᱢᱟᱱᱮ ᱴᱷᱤᱠ ᱴᱷᱟᱠ ᱯᱚᱨᱤᱥᱛᱷᱤᱛᱤ ᱨᱮᱜᱮ ᱵᱟᱹᱪᱩᱜᱼᱟ, ᱯᱩᱨᱟᱹ ᱜᱮᱡᱮᱨ ᱩᱛᱟᱹᱨ ᱟᱠᱟᱱᱟ ᱛᱟᱭ, ᱜᱟᱹᱰᱤ ᱞᱟᱛᱟᱨ ᱨᱮ ᱯᱩᱨᱟᱹ ᱯᱤᱥᱟᱹᱣ ᱟᱠᱟᱫᱮᱭᱟ᱾ ᱟᱨ ᱱᱚᱰᱮ ᱥᱮᱛᱟᱜ ᱥᱟᱶ ᱡᱟᱦᱟᱸ 7 ᱵᱟᱡᱮ ᱨᱮ ᱜᱷᱚᱴᱚᱱᱟ ᱜᱷᱚᱴᱟᱣ ᱞᱮᱱᱟ, ᱱᱤᱛᱚᱜ 11 ᱥᱟᱰᱮ ᱮᱱᱟ ᱛᱟᱵᱚᱱ, ᱱᱤᱛᱚᱜ ᱩᱛᱟᱹᱨ ᱰᱤᱥᱤᱥᱚᱱ ᱠᱚ ᱤᱫᱤᱭᱮᱫᱼᱟ᱾ ᱡᱟᱦᱟᱸ ᱪᱮ ᱟᱵᱚ ᱢᱚᱭᱩᱨᱵᱷᱚᱸᱡᱽ ᱨᱤᱱᱤᱡ ᱮᱢᱯᱤ ᱟᱨ ᱚᱱᱟ ᱥᱟᱶᱛᱮ ᱨᱟᱭᱨᱚᱝᱯᱩᱨ ᱱᱤᱨᱵᱟᱪᱚᱱ ᱢᱚᱱᱰᱚᱞ ᱨᱤᱱᱤᱡ ᱮᱢᱮᱞᱮ, ᱩᱱᱠᱤᱱ ᱦᱮᱡ ᱠᱟᱛᱮ ᱱᱚᱣᱟ ᱡᱟᱦᱟᱸ ᱛᱤᱱᱟᱹᱜ ᱟᱠᱚᱣᱟᱜ ᱫᱟᱹᱵᱤ ᱠᱚ ᱛᱟᱦᱮᱸ ᱠᱟᱱᱟ ᱛᱟᱦᱮᱸᱫ, ᱚᱱᱟ ᱠᱚ ᱡᱚᱛᱚ ᱠᱤᱱ ᱯᱷᱟᱭᱥᱟᱞᱟ ᱟᱠᱟᱫᱼᱟ᱾ ᱟᱨ ᱯᱷᱟᱭᱥᱟᱞᱟ ᱠᱮᱫ ᱯᱚᱨᱮ ᱱᱟᱦᱟᱜ ᱱᱤᱛᱚᱜ ᱡᱚᱛᱚ ᱥᱚᱢᱟᱫᱷᱟᱱ ᱦᱩᱭ ᱟᱠᱟᱱᱟ᱾ ᱚᱱᱟ ᱵᱟᱫᱽ ᱡᱟᱦᱟᱸᱭ ᱠᱳᱢᱯᱟᱱᱤ, ᱴᱟᱴᱟ ᱠᱳᱢᱯᱟᱱᱤ ᱡᱟᱦᱟᱸ ᱱᱟᱣᱟ ᱜᱟᱹᱰᱤ ᱟᱲᱟᱜ ᱟᱠᱟᱫᱼᱟᱭ, ᱩᱱᱤ ᱠᱳᱢᱯᱟᱱᱤ ᱜᱟᱹᱰᱤ ᱫᱚᱠᱚ ᱡᱚᱵᱚᱛ ᱫᱚᱦᱚ ᱟᱠᱟᱫᱼᱟ᱾ ᱩᱱᱤ ᱠᱳᱢᱯᱟᱱᱤ ᱡᱟᱵ ᱛᱚᱠ ᱵᱟᱭ ᱦᱤᱡᱩᱜᱼᱟ, ᱛᱟᱵ ᱛᱚᱠ ᱜᱟᱹᱰᱤ ᱵᱟᱭ ᱟᱲᱟᱜᱚᱜᱼᱟ᱾ ᱟᱨ ᱡᱟᱦᱟᱸ ᱛᱤᱱᱟᱹᱜ ᱧᱟᱢ ᱨᱮᱱᱟᱜ ᱠᱟᱛᱷᱟ, 50,000 ᱴᱟᱠᱟ ᱨᱳᱰ ᱠᱨᱚᱥ ᱞᱮᱠᱟᱛᱮ ᱱᱟᱦᱟᱜ ᱮᱢᱮᱞᱮ ᱮᱢ ᱠᱮᱜᱼᱟᱭ 30,000, ᱟᱨ ᱵᱟᱹᱠᱤ ᱫᱚ ᱱᱟᱦᱟᱜ ᱯᱨᱚᱥᱟᱥᱚᱱ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱮᱢ ᱠᱟᱛᱮᱫ 50,000 ᱠᱚ ᱵᱮᱵᱚᱥᱛᱷᱟ ᱟᱫ ᱠᱚᱣᱟ᱾ ᱟᱨ ᱵᱟᱹᱠᱤ ᱯᱩᱭᱥᱟᱹ ᱫᱚ ᱱᱟᱦᱟᱜ ᱚᱱᱟ ᱠᱟᱜᱚᱡᱽ ᱯᱚᱛᱨᱚ ᱠᱚ ᱪᱮᱫ ᱞᱮᱠᱟ ᱥᱤᱥᱴᱮᱢ ᱛᱮ ᱛᱟᱠᱚ ᱟᱠᱚᱣᱟᱜ ᱢᱮᱱᱟᱜᱼᱟ, ᱚᱱᱟ ᱞᱮᱠᱟᱛᱮ ᱱᱟᱦᱟᱜ ᱚᱱᱟ ᱠᱚ ᱮᱢᱟ ᱠᱚᱣᱟ᱾ ᱟᱨ ᱱᱚᱜᱼᱚ ᱱᱚᱝᱠᱟ ᱛᱟᱦᱮᱸ ᱠᱟᱱᱟ ᱛᱮᱦᱮᱧᱟᱜ ᱵᱷᱤᱰᱤᱭᱳ ᱫᱚ᱾ ᱟᱫᱚ ᱴᱷᱤᱠ ᱜᱮᱭᱟ, ᱱᱚᱰᱮ ᱵᱚᱱ ᱢᱩᱪᱟᱹᱫ ᱠᱟᱜᱼᱟ᱾ ᱥᱟᱱᱟᱢ ᱠᱚ ᱟᱹᱞᱤᱧ ᱥᱮᱫ ᱠᱷᱚᱱ ᱡᱚᱦᱟᱨ ᱜᱮ᱾